ມາກະອາບນ້ຳໃຫ້ໝູແລ້ວພີ່ນ້ອງ ມື້ນີ້ມາສວຍເນາະ ມາແຕ່ບ້ານອັນເຈ້ພໍ່ຫຼ້າສວຍ. ມາພໍດີທ່ຽງພີ່ນ້ອງ ມາເພື່ອມາເກືອໝູ ເພື່ອແວ່ຊື້ຫົວອາຫານໝູ ກໍພໍດີບ່າຍກວ່າຕອນນີ້ເນາະ. ຍ່າງມາທົ່ງພີ່ນ້ອງ ເຫັນບໍ່ ແຫ້ງແລ້ງຂະໜາດ. ບ້ານເຮົາຕ່າງກັບບ້ານເຈ້ພໍ່ຫຼ້າຫຼາຍພີ່ນ້ອງ ບ້ານເຈ້ພໍ່ຫຼ້ານີ້ຊຸ່ມຊ່ຳເນາະ ເຂດບ້ານດົງໄປ. ບ້ານເຮົາເບິ່ງແດ່ພີ່ນ້ອງ ຂີ້ຝຸ່ນໄງ່ກຸ້ມໆ ແດງເຕັມໆ ນີ້ຄືຝົນບໍ່ເຄີຍຕົກຈັກເທື່ອເນາະ. ດຽວຊິໄປໄຖນາຊ່ອຍຄູ່ແຝດພີ່ນ້ອງ ຄູ່ແຝດເພິ່ນໄຖຫຸດນາ ເຫັນບໍ່ ໄຖໃໝ່ໆເລີຍເດ້ນີ້ ຫາກະໄຖ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ສະບາຍດີຍາມບ່າຍພີ່ນ້ອງ. ຕະກີ້ວ່າຊິເຂົ້າສວນໄປລ້າງລົດ ອັນນີ້ກໍຄູ່ແຝດໄຖນາ ດຽວຊິພາໄປເບິ່ງພີ່ນ້ອງ ເພິ່ນໄຖຫຸດນາ. ນີ້ ແດດປ່ຽງຟ້າ ຄົກຂີ້ຝຸ່ນໄງ່ກຸ້ມໆ ໄຖຫຸດນາພີ່ນ້ອງເອີຍ. ເບິ່ງແດ່ຜູ້ ບໍ່ແມ່ນວ່າບໍ່ໃຫ້ເວົ້າ ຢ່າຄືເບິ່ງແດ່ ນີ້ຄືຝົນບໍ່ໄດ້ຕົກຈັກເທື່ອ ເທວະດາກໍຈັກໄປຢູ່ໃສ ຕາໜ່າຍພີ່ນ້ອງເອີຍ. ວ່ານາຂ້ອຍໄຖຂີ້ຝຸ່ນໄງ່ແລ້ວ ຄູ່ແຝດກໍຍັງໄຖຢູ່. ເມືອກ່ອນເດີ ຂະໜາດນີ້ມາບໍ່ ຂີ້ຝຸ່ນໄງ່ກຸ້ມໆ ວ່າຊິມາຊ່ອຍເມືອແລ້ວເດ້. ເມືອກ່ອນເດີມອນ ບໍ່ໄຫວເດ້ ພາມາໄຖນາດິນແກ່ນ ບໍ່ໄດ້ເດ້ແນວນີ້. ເມືອກ່ອນພີ່ນ້ອງ ໂງ່ໆ ຢູເທີນກັບຂະໜາດນີ້. ໄຖເອງກໍໄດ້ແຕ່ວ່າຜູ້ເຖົ້າເນາະ. ໃສວ່າຊິຖ້າອັນຝົນຕົກ ຖາມມື້ວານນີ້ ໃສວ່າຊິຖ້າຝົນຕົກ. ມັນຝົນຕົກມາພໍໄດ້ດຳ. ມັນບໍ່ຕົກດອກ ເຈົ້າບໍ່ໄດ້ດຳດອກນາປີນີ້ເນາະມອນ ຊິໄດ້ສັກຫຼຸມ. ພໍ່ເຖົ້າເລີວ່າດີແລ້ວ ບໍ່ໄດ້ດຳນາ ລາວແຮ່ງຂີ້ຄ້ານ ລາວວ່າຊິເອົາເຂົ້າໃສ່ກິນ ຊິໄດ້ຂາຍນາພຸ້ນແລ້ວເຮົາຂະໜາດນີ້. ຈາກດຳນາກິນເຂົ້າປີລະເທື່ອ ກໍຊິໄດ້ຂາຍນາໄປຊື້ເຂົ້າ ພີ່ນ້ອງເຄີຍເຫັນບໍ່? ຂາຍນາໄປຊື້ເຂົ້າ. ພອນໄຊໄຖຢູ່ພຸ້ນ. ພໍດີນັ່ງເບິ່ງບັ້ງໄຟຢູ່ທົ່ງນາພີ່ນ້ອງ. ໂອ້ ຂຶ້ນແລ້ວ ບຸນບັ້ງໄຟບ້ານໃໝ່ ບ້ານເຈ້ສີພຸ້ນແຫຼະພີ່ນ້ອງ. ໂອ້ ຂຶ້ນແລ້ວ ປ້າດໂທ້ ງາມໆ ເນາະ. ໂອ້ ມື້ນີ້ບຸນບັ້ງໄຟ ບຸນບັ້ງໄຟສຸດທ້າຍ ບ້ານທາງບ້ານຕິດກັບບ້ານເຈ້ສີຫັ້ນແຫຼະພີ່ນ້ອງ. ແຕ່ວ່າ ສ່ຳວ່າບ້ານດຽວກັນຫັ້ນແຫຼະ ແຕ່ວ່າແຕ່ກີ້ເປັນບ້ານດຽວກັນເນາະ ເຂົາເຈົ້າແຍກເປັນບ້ານອື່ນ ຕັ້ງໝູ່ບ້ານໃໝ່. ບຸນບັ້ງໄຟ ນາຂອງຄູ່ແຝດກໍຮອດແຕ່ໃນຮົ້ວນີ້ພີ່ນ້ອງ ລຽງນີ້ລົງໄປເນາະ. ທາງນັ້ນກໍເປັນຂອງແມ່ທອລີ ລຽງໄປພຸ້ນ ລຽງລົງເປັນຂອງຄູ່ແຝດ ຕາມທີ່ໄຮ່ບໍ່ທັນໄຖເນາະ ຕາມຮົ້ວນີ້ເລີຍ. ຄູ່ແຝດກະ ນາກະສອງເຈົ້າພີ່ນ້ອງ. ທີ່ຈິງກໍບໍ່ໄດ້ແນມເບິ່ງ ກໍຄືວ່າຫຼາຍກວ່າຂອງແມ່ທອລີເນາະ ແຕ່ວ່ານານີ້ເປັນສອງພູດພີ່ນ້ອງ ພູດແມ່ຖາວານອີກຜູ້ໜຶ່ງເດ້ ຜູ້ລາວມາຮອບກ່ອນນະ ຖາວັນນະ ປ້າວັນເພິ່ນນັ້ນແຫຼະພີ່ນ້ອງ ສຸດຫຼໍ່ຫັ້ນແຫຼະ. ກໍເລີຍວ່າຫຼາຍກວ່າຂອງແມ່ທອລີເນາະ ເພາະວ່າສອງພູດ. ດຽວຊິພາມາເບິ່ງພອນໄຊ ເພິ່ນໄຖບໍ່ໄດ້ເບິດພີ່ນ້ອງ ເພິ່ນໄຖເອົາແຕ່ຮອດແຕ່ໃນຮົ້ວນີ້ ຄືວ່າໄຖພໍໄດ້ດຳເພິ່ນວ່າ ແບບວ່າເວລາຝົນຕົກມາກໍພໍໄດ້ດຳກ່ອນນະ ເຜື່ອໄວ້ເດ້. ໂອ້ ມື້ນີ້ຝົນຊິຕົກແທ້ໆ ພອນໄຊໃສ່ໝວກ ຝົນຕົກແທ້ໆ. ໄຖນາຈົນແລ້ວ ຫາກໍມາໃສ່ໝວກ. ເລີ່ມອ່ອນພີ່ນ້ອງ ໄຮ່ລຸ່ມປະມານນີ້ຊຸ່ມຢູ່ເນາະ ແຕ່ວ່າໄຮ່ເທິງຂຶ້ນໄປນະແຂງ. ໄຖແຕ່ນາຄູ່ແຝດບໍ່ມີຕໍ່ພີ່ນ້ອງ. ທາງນາລຽງນາບໍ່ນະຕໍ່ໄຮ່ ເຮັດ ສູ້ໆ ບັກຈົກ ບັກຊ້ວນ ຊ້ວນ ທາງໜ້າຊ້ວນ ໃຜມາຖີບຊ້ວນໄວ້ນີ້. ພໍ່ເຖົ້າເລີລາວກໍສະບາຍແລ້ວພີ່ນ້ອງເນາະ ກັບແມ່ເພິ່ນກໍສະບາຍແລ້ວ ລູກຊາຍໃຫຍ່ເບິດລະ ໄດ້ເຫື່ອໄດ້ແຮງລູກລະ ໄດ້ກິນເຫື່ອກິນແຮງລູກລະ ລາວໃຫຍ່ເບິດລະ ໄຖໄຮ່ໄຖນາ ເຮັດນັ້ນເຮັດນີ້ເນາະ ລູກຊາຍສອງຄົນຊ່ອຍ ໄດ້ມີລູກຫຼາຍກໍດີແນວນີ້ແຫຼະພີ່ນ້ອງເນາະ ໄດ້ລູກຫຼາຍຄົນກໍດີແບບນີ້ ກໍໄດ້ອາໄສລູກເຖົ້າມາກໍ ໄດ້ອາໄສ ບັດເຂົາໃຫຍ່ກັບຜູ້ຊາຍເນາະພີ່ນ້ອງ ເຂົາກໍໄປຢູ່ນຳເມຍແລ້ວກໍແລ້ວເນາະ ກໍຊິໄດ້ອາໄສເຂົາແຕ່ຊ່ວງເຂົາຍັງໄວລຸ້ນນີ້ແຫຼະ ຍັງນ້ອຍ ພໍໄດ້ສ້າງຄອບຄົວແລ້ວກໍແຍກຄອບຄົວຢູ່ກັບເມຍກັບລູກເນາະ ເປັນປົກກະຕິ. ໄດ້ລູກຜູ້ຊາຍກໍໄດ້ມີຜູ້ໄຖນາຊ່ອຍ ໄດ້ລູກຜູ້ຍິງກໍມີຜູ້ເຮັດກິນຊ່ອຍ. ນາຄູ່ແຝດດຳແຕ່ລະເທື່ອກໍ ເຂົາເຈົ້າດຳເອງກໍບໍ່ຮອດທິດພີ່ນ້ອງ ແລ້ວເນາະ ນາບໍ່ຫຼາຍປານໃດ ນາລຽງດຽວລົງໄປ. ນາຄູ່ແຝດກໍລຽງລົງໄປຕໍ່ກັບຂອງເຮົາແຫຼະພີ່ນ້ອງ ກົກກະເດົາເຫັນບໍ່ນະ ສຸດຢູ່ໃນນັ້ນລະ. ປີນີ້ກໍແຫ້ງແລ້ງຄັກເນາະ ຝົນກໍຕົກເທື່ອດຽວແລ້ວກໍຖິ້ມເລີຍ ຖິ້ມຊ່ວງປະເຮົາເລີຍ. ປີນີ້ເຂົ້ານາຫວ່ານໃຜກໍງາມເນາະ. ປີນີ້ເປັນປີຂອງຄົນເຮັດນາຫວ່ານອີ່ຫຼີ ງາມອີ່ຫຼີພີ່ນ້ອງ. ສ່ວນນາດຳເຮົາກໍຖ້າເບິ່ງ ຊິໄດ້ກິນເຂົ້າຢູ່ບໍ່ ງາມຢູ່ບໍ່. ເຫັນບໍ່ພີ່ນ້ອງ ທົ່ງນານະ ນາເຮົາເດ້ນະພີ່ນ້ອງເນາະ ຂາວຈູດຜູນຢູ່ນະ ບໍ່ແມ່ນຫຍັງເດີພີ່ນ້ອງ ແຫ້ງແລ້ງ ກະແດ້ງແຫ້ງງໍ ບໍ່ມີຮອດນ້ຳຈັກເມັດ ແລະແຖມຂີ້ຝຸ່ນໄງ່ກຸ້ມໆ ແມ່ນບໍ່? ຝົນບໍ່ຕົກ ຝົນກໍຕົກມາສອງມື້ເນາະ ມື້ນະ ຕົກກໍໄດ້ສອງມື້ກໍແລ້ວເລີຍບາດ ຫາຍໄປເລີຍ. ພໍມາຢອດໃຫ້ກ້າບໍ່ຕາຍ ມາຢອດໃຫ້ເຂົ້າຫວ່ານບໍ່ຕາຍຊື່. ໄຄແຕ່ມັນຊຸ່ມແຖວລຸ່ມ. ຫຸດນາ ຫຼືວ່າໄຖກົບຫຍ້າເນາະ ໄຖກົບຫຍ້າ ຫຼືວ່າເຮັດໃຫ້ເປັນດິນອ່ອນແດ່. ບັດຍາມໄຖດຳກໍຊິໄດ້ໄຖງ່າຍ ແລ້ວກໍບໍ່ມີຫຍ້າເນາະ ເອີ້ນວ່າໄຖຫຸດນາພີ່ນ້ອງ. ປະໂຫຍດຂອງການໄຖຫຸດກໍຄື ເວລາເຮົາໄຖດຳນະກໍຊິງ່າຍເນາະ ດຳກໍຊິອ່ອນ ດຳງ່າຍ ຄາດງ່າຍ ແຕກງ່າຍຊີ້ເດ້. ແລ້ວກໍຫຼັກໆກໍຄືກົບຫຍ້າຫັ້ນລະ ໃຫ້ຫຍ້າຕາຍເນາະ. ຮຽບຮ້ອຍໄປອີກໄຮ່. ສົງໄສປ່ອຍໄວ້ໃຫ້ງົວພີ່ນ້ອງ ພີ່ນ້ອງ. ບໍ່ມີ ບໍ່ມີ. ເຊັດ ງົວຕຳຊີມອນ ເຊັດ ເຊັດ ປ່ຽນຊີມອນພີ່ນ້ອງ ບາດນີ້ ແລ້ວຜູ້ລະສອງໄຮ່ ປ່ຽນເທື່ອໜຶ່ງ. ຊອຍຄູ່ແຝດ ເພິ່ນຊິໄຖລົງໄປຮອດໃນຮົ້ວນີ້ລະພີ່ນ້ອງ ນີ້ຄືວ່າເພິ່ນວ່າ ແລ້ວກໍພໍ ທະເລີລາວເມືອລະ ເຫັນຄົນໄຖຫຼາຍລາວກໍເລີຍເມືອພີ່ນ້ອງ. ລາວບໍ່ຄ່ອຍຍາກແລ້ວ ດຽວນີ້ລາວມີລູກຊາຍລາວສອງຄົນເດ້. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະພີ່ນ້ອງ. ໄປແລ້ວ ສະບາຍດີເນາະ. ກະວ່າຊິໄຖຊອຍຄູ່ແຝດແລ້ວພຸ້ນແຫຼະ ຈັ່ງຊິເມືອເນາະ. ພໍ້ກັນຄລິບໜ້າເດີພີ່ນ້ອງ.